ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ናይ ዮም 4 ኦጎስት ሰነት 2021 አክባር እግል አስማዕኩም። ከሰልፍ አርእስ አክባር። ዮም እበ ፍሑሳት ላቦራቶሪ አርበዕ መዋጥን ኮሮና ቫይረስ ትረከበ ዲቦም። መአሰሰት መዋሰላት ሐራት እግል ውላድ ሹሀዳእ ተእሂል ምህናት ተህይብ። እት ምዴርየት ዐረዛ እብ ሸዐብ ወሽቅል ደረሰ ከረም ሕሙድ ወራታት ገማል ልሰርገል ሀላ። ስሉሕ ሐሽም ጣሊባን ህጁማቱ አስክ ድዋራት ካቡል ለአተላሌ። እት ግንራሪብ በሐር እማራት ዕዝግት ለዐለት መርከብ ተዐተቀት። ድወል ተጀመዕ ኤስያን ዕላቀተን ዲብ ኩሉ መጃላት እግል ለአደቅባ ትፋሀመያ። ምን አርእሱ ዲብ ተፋሲል አክባር። ሐብሬ ምን ውዛረት ዓፍየት። ዮም ዲብ መራክዝ ክልኩል አቃሊም ግብለት ወምግብ እበ ፍሑሳት ላቦራቶሪ አርበዕ መዋጥኒን ኮሮና ቫይረስ ክምሰል ትረከበ ዲቦም ተአከደ። ምን እሎም፣ ሰለስ ዲብ አቅሊም ግብለት በህለት ክልኦት ዲብ መንደፈራ፣ ኦሮት ዲብ ደቀምሐሬ ወኦሮት ዲብ አስመራ አቅሊም ምግብ ክልኩላም ምነ ለጸንሐው ቶም። እሊ ክእነ ዲብ እንቱ፣ ዲብ እስብዳልያት ለተትሐዜ መራዐየት ገብእ እግሎም ለጸንሐት ክልኦት ዲብ አቅሊም ግብለት፣ ኦሮት ህዬ ዲብ አቅሊም ቅብለት፣ ኦሮት ህዬ ዲብ አቅሊም ምግብ እብ ዓመት ሰለስ መዋጥኒን እንዴ ሐየው አስክ መሳክቦም ሱርሓም ህለው። እብ አሳስ እሊ፣ ዐደድ ለኮሮና ቫይረስ ለረክበዮም መዋጥኒን አስክ እለ ዮም 6568 ባጽሕ ሀላ። 6475 ምኖም እንዴ ሐየው ለሳርሐው፣ 35 ለትወፈው ወ85 ህዬ አስክ እለ ዲብ እስብዳልያት ሐን መራዐየት ዓፍየት ለህለው ቶም። ውዛረት ዓፍየት፣ 4 ኦጎስት ሰነት 2021። መአሰሰት መዋሰላት ሐራት ምን ሰነት 2016 እንዴ አንበተት፣ እብ ውዛረት ዐመል ወመንገፎ እጅትማዕየት እግለ ለትራዐው ሕጉዛም ውላድ ሹሀዳእ እግሎም ተእሂል ምህናት ተህይብ ህሌት። አስክ እለ አርበዕ ደረሳይ ክል ወሬሕ 500 ናቅፋ ዲብ ልትደፍዖ፣ መጥመጦርለ ናይ አካዳሚ ተዕሊሞም፣ ምህናት መካኒክ፣ ከህረበት ወባትላሜራ ክምሰል ደርሰው፣ ዲበ መአሰሰት መስኡል ቴክኒክ አሰይድ አብርሃም ሰለሙን ሐበራ። ገሌ ምነ ሸባባት ናይ 12 ፈስል ድራሰቶም እግል ለአተላሉ ወዋጅብ ወጠኖም እግል ለአትምሞ ሳወ ክምሰል ከረው ለሐበረ አሰይድ አብርሃም፣ ዲበ መአሰሰት እንዴ ትየመመው እበ እለ ከስበው ምህነት እግል ልሽቀው በክት ክምሰል ልትሀየቦምመ ሸርሐ። እግለ ደረሰ ለታቤ ምን መአሰሰት መዋሰላት ሐራት ሻብ ዮሴፍ አብርሃ እብ ጀህቱ፣ ለሸባባት ለከስበወ ምህነት ዲብ ተቅይር መናበረቶም ዶረ ቀሊል ሰበት ኢኮን፣ እብ መትሐሳር ውቁል ታብዕዋ ክምሰል ህለው አብርሃ። ለደርሰው እብ ጀህቶም፣ ለመአሰሰት እበ ተህይቦም ቱ በክት ወጅህድ መደርሲኖም፣ ዲብ ደረጀት ሰኔት ባጽሓም ክምሰል ህለው እንዴ ሐበረው፣ ሀደፍለ ተእሂል እግል ልትሐቀቅ ክምሰል ከድሞመ አከደው። እት ምዴርየት ዐረዛ እብ መሻረከት ሸዐብ ወፊራሮ ገማል ደረሰ ከረም፣ ዲብ እርድ ሐርስ ወቀተሪ፣ ሕዝአት ወግልሓይ ለዐለ አድብር ወራታት ሕፍዘት ማይ ወትርበት ልትሰርገል ሀላ። አስክ እላ ዲብ 1452 ሄክታር 12 ኪሎ ሜትር አክረት ሐዲስ ልትሸቀ ዲብ ሀላ፣ 105 ምትር ምክዓብ አሽርዐት ሐዲስ ክምሰል ትሸቀ ወዝያድ 5000 ዕጨት ክምሰል ትሼቀረያ፣ ዲብ መክተብ ሐርስ ናይለ ምዴርየት በዐል መቅደረት ሕፍዘት ማይ ወትርበት አሰይድ መልአከ ፍስሃዬ ሸርሐ። ለፊራሮ እግል ትሰርገል መርከዝ ሸቲል ዕጨይ፣ መርከዝ ሸቲል ማይ ድማ ዮም ዓመት 150,000 ሸትለት ክምሰል ወዝዐ ለሐበረ በዐል መቅደረት ርዝቅ ዕጨይ አሰይድ ፍቃዱ ወልደዮሐንስ እብ ጀህቱ፣ እብ ፊራሮ ገማል ደረሳ ወወራታት ሸቲል መዓያ፣ አንድየት ገማል ወብዕድ ልትሸተል ክምሰል ሀላ አፍሀማ። ፊራሮ ገማል ደረሳ ዲብ ረአስለ ዲብ ወጠን ለባቱ ዶር፣ ዲብ ሸባብ ለመድ ወፍቲ ሽቅል ወውሕደት ክምሰል ተአሰብቅ ለሐበረ ሙዲር መድረሰት ምግበይት ወካልአይት ደረጀት ዐረዛ መምህር ፍቅረ ሰለሞን፣ ክል ሰነት እብሊ በርናምጅ ለልትሸተል አሽትል ወለልትሸቀ አክረት እብ ንዋይ ከርብ ሰበት ሀላ፣ ለትወጅብ ዓቅቢት እግል ትግበእ እግሉ አትፋቀዳ። እት አቅሊም ቅብለት በሐር ቀያሕ መናበረት መዋጥኒን ወሓለት እቅትሳዶም እግል ጠወሮት ዝያድ 176 እልፍ ጨወጪት ትወዝዐ። ተፋሲል እሊ ከበር ምን ዓሻ ዑስማን ዳር ልትቀደም እግልኩም። እት አቅሊም ቅብለት በሐር ቀያሕ መቅደረት እቅትሳድ መዋጥኒን እግል ትደቀብ እበ ፈግረ በርናምጅ ተውዜዕ ሰወሲት፣ ዝያድ 176 እልፍ ሰወሲት ወደወርህ አፍያት ክምሰል ዋዝዐ ወለትትሐመድ ፍገሪት ክም ረከበት ምኑ ሸርሐ። መስኡል ፈረዕ ዐማር ሔዋን ዲብ አቅሊም አሰይድ ዳንኤል ተክኤ ዲብ ሀበየ ሐብሬ፣ ለእብ መዓወነት ውዛረት ሐርስ ወሰብ ሽርከታ ላተን ጀሃት ልሰርገል ለሀለ በርናምጅ፣ እግል ክል ዓይለት 25 ስውስያይ እብ ሕሳብ 15 ናቅፋ ክም ከምክም፣ ምን ለአነብት ህዬ ዝያድ 7070 መትነፍዐት ጋብአት ክም ህለያ እንዴ ሐበራ፣ እብ ፍንቲት ለእብ እዳራት ደዋዬሕ ደረሰያ አንሳት ለረፍዐህን ዓይላት ግድዓት፣ እግለ ሰወሲት ለትገብእ ሙነት ክልኦት ወሬሕ እብልሃ ክምሰል ተሀየበየ አፍሀማ። እት ክል ወክድ ልትነዘም ለጸንሐ አትፋዝዖት፣ መሓደራት ወጎማት ሰብ ምህነት ዲብ ወቀሎት ፈህም ወፈዛዐት መትነፍዐት ወዐውቴለ በርናምጅ ዶር ክም ዐለ እግሉ ለሐበረ አሰይድ ዳንኤል፣ ዲብ ሓለት እቅትሳድ እጅትማዕየት ናይላ መትነፍዐት መዋጥኒን ተቅዪር ሰኒ ለአመጽእ ክም ሀለ አፍሀማ። እግላ በራምጅ ወተጠውራቱ ታብዕ ለሀላ ነፈር ውሕደት ተዋብ ንህብ ወደወሪህ አሰይድ ቶማስ ደሳሌ እብ ጀህቱ፣ ዋዝዖት ሰወሲት ክል ሰነት ለገብእ ወመታብዐት ትርድት ለጠልብ ሽቅል ክምቱ እት ለሐብር፣ ሓለት ጀው ወሪም ምድር ምን አግደ መታክሉ ክምቱ አብርሃ። መትነፍዐት እብ ጀህቶም፣ ዲብ ተዋብ ደወሪህ ወፍገሪቱ ለዐለ እግሎም አምር ሑድ፣ እበ ተሀየበዮም ምክር ሰብ ምህነት ክምሰል ዜዳ፣ እሊ ህዬ መቅደረት እቅትሳዶም ዲብ አትሓያስ ዶር ክምሰል ቡ ሐበረው። እት ቀበት ዐድ ወካርጅ ለነብሮ መዋጥኒን እግል ረዘቆት ሰንዱቅ እማነት ሹሀዳ ወአትሐደሮት ዓይላት ሹሀዳ ተበረዓት ሀበው። እብ አሳስ ሐብሬ ውዛረት ዐመል ወመንገፎ እጅትማዕየት፣ አንፋር ጃልየት ኤሪትርይን ስካን ኑርንበርግ፣ ኢርላንገን ወድዋራ ጀርመን 4500 ዩሮ፣ ጃልየት ኤሪትርይን ግብለት ሱዳን 5395 ዶላር አሜሪካ፣ አሰይዳ ምሕረት ደሞዝ 25000 ናቅፋ፣ ስሙ እግል ትትሸራሕ ለኢሐዘ መዋጥን 15000 ናቅፋ፣ አሰይዳ አልማዝ ገብረዝጋብሄር እግል አውድ ሑሃ መርሑም ዮናስ ገብረዝጋብሄር ሕስብት ለዐለት 15000 ናቅፋ፣ ዓይለት ሽሂድ ጋይም ተኬ እግል አውድ አቡሆም ሓስባመ ለዐለው 15000 ናቅፋ፣ ወዓይለት መርሑመት ሐዳስ ገረዝግሄር እግል አውድ እሞም ለተሐሰበት 10000 ናቅፋ እግል ረዘቆት ሰንዱቅ እማነት ሹሀዳ ትበረዐዋ። ሕድ እበ ሸብህ ጃልየት ኤሪትርይን ስካን ካርልስሩህ ወድዋረ ጀርመን፣ ክም አተላላይ ናይላ ቀደም እላ ራዕወን ለዐለው ዓይላት ሹሀዳ፣ ሰብዕ አንስ ሹሀዳ እግል ለአትሐድሮ 4200 ዩሮ፣ ዲብ ሂዩስተን ቴክሳስ ለነብር መዋጥን እግል አትሐደሮት ሐምስ ምን አንስ ሹሀዳ 3600 ዶላር ብርአም ህለው። እት አቅሊም ጋሽ ባርካ ምዴርየት ሞልቂ እግል ሰለስ ወሬሕ ለተሀየበዮም ምህናት ለደርሰው 69 ሻብ ዲብ ዮም 27 ጁላይ ደሐረው። ምነ ደርሶ ለዐለው ለ25 ሕጉዛት አንሳት ዲብ ገብአ፣ ናይ ወሬሕ ድፍዕየት ዲብ ትትሀየበን ምህነት ጀላል ጭገር ወእዳረት ማል ለዳርሳያ ክምሰልተን፣ 44 ሻብ ውላድ ህዬ አወላይት ራድኢት ክምሰል ደርሰው ወኪል ኤሪና ምነ ምዴርየት ሐበረ። ለአንሳት እበ እለ ከስበያ ምህነት ዲብ ሽቅል እንደ ትፈረረያ፣ መናበረተን እግል ለአስንያ ወልጠውራ፣ እግል ክል ምነን 20000 ናቅፋ ርብሕ ለአለበ ሰልፈት ክምሰል ትትሀየበን እተ መናሰበት መድሐራት ሸርሐ። ሙዲር ምዴርየት ሞልቂ አሰይድ ዘርአይ በርሄ እብ ጀህቱ፣ እላ እብ መሕበር ወጠን ሸባብ ወደረሰ ለአትነሰአት ምስዳር፣ ክፋል ናይለ መቅደረት ሸባባት እንደ ጠወርካ ዲብ ወራታት ዐማር ተረቶም እግል ቲዚድ ለገብእ እስትስማር ክምሰልቱ ዲብ ሸሬሕ፣ ለደርሰው እበ ከስበው ምህናት ሸዐቦም እግል ልክደሞ ትፋነዮም። ለደርሰው እብ ጀህቶም እበ እሉ ነሰአው ምህናት ርሖም እንዴ ጠወረው፣ እግል ድዋራቶም መሰል ሰኔት እግል ልግብኦ ክምሰል ከድሞ አከደው። ሐይሳም መተቅበለት ሐቆለ መትዐደይት እብ አክባር ካርጅ። ፍንጌ ሕኩመት ፍንጌ ዴሽ ሕኩመት አፍጋኒስታን ወስልሓም ጣሊባን ገብእ ለሀለ ሐርብ፣ እስክ ድዋራት ዓሲመት ለዐድ ላተ መዲነት ካቡል ልሄርር ክምሰል ሀለ ዔማታት አክባር ዮም ሸርሐያ። ማሌ 3 ኦጎስት ዲበ መዲነት እተ ሀላ መካትብ ሕኩመት ወመራክዝ ዲብሎማስየት ድወል ምውዳቅ ጸሓይ ላብእቱ ድዋራት፣ እት መኪነት እበ ለአትሸገረ ቀናብል፣ እበ ገብአ ህጁማት ወአስሩ ለተለ መትባዳል ዘብጥ ጥለግ፣ ምን ልውሕዶ ሰማን ሰብ ደሐን ክምሰል ቀተለው ወዝያድ 20 ክምሰል ጃርሐው ለዔማታት እብ ተውሳክ እኩዳት ህለያ። ለሐሽም እተ ዓቅቢት ትርድት ለሀለ ዲቡ ድዋራት ለወደዩ ህጁም፣ ናይ ዶሉ ወዚር ድፋዕ አፍጋኒስታን ብስምላህ መሐመዲ ሀደፍ ለወደ ክምሰል ዐለ ሐበረ። ምናተ ለወቁል ቃእድ ዴሽ አፍጋኒስታን ምነ ህጁም ክምሰል ነጃመ ተአመረ። እለ ሐደስ ዴሽ አፍጋኒስታን ዲብ ግብለት ዐዱ ድድለ ሐሽም ዐመልያት እግል ለአትበግስ ክምሰልቱ ዲበ ልትሸረሕ ዲቡ ለሀለ ወክድቱ ክእነ ሳድፍ ለሀላ። ዝያድ 85 ምእታይት ምን ምድር አፍጋኒስታን ክምሰል ጻብጠ ሸርሕ ለጸንሐ ስሉሕ ሐሽም ጣሊባን፣ ለተርፈ ድዋራት እግል ልጽበጥ ዐመልያቱ እግል ለአደቅብ ክምሰልቱመ ለሐብር ጸንሐ። ማሌ 3 ኦጎስት ዲብ ግንራሪብ በሐር እማራት እብ ስሉሓም ቀርሰነት ክምሰል ተዐዘገት ልትሸረሕ ለጸንሐ ናይ መአሰሰት ብሕተ መዋሰላት በሐር ላተ መርከብ ሽሕነት ዲብ ዮም 4 ኦጎስት እብ አንፋረ ወኖሰ ክምሰል ተዐተቀት ዔማታት አክባር ሐበረያ። ቀደም እለ እበ ተህየበት ሐብሬ፣ ለመርከብ ምስል ኢራን ክምሰል ልትዓወኖ ሸክ ለገብእ እቶም ስለሓም፣ እስክ ከሊጅ ሆርሙዝ እተ ነስእ ባካት በሐር ዐረብ ክምሰል ጨወዋ ሽረሕ ዐለ። በዐል መዝ መራቀበት ትጃረት ወመዋሰላት በሐር ብሪጣንያ ዲበ ሀበዩ ተውዴሕ፣ ለናይ ቀርሰነት ጀርበ ክምሰል አክተመት ሐበረ። በዐል ንሳል ቅዋት ድፋዕ ኢራን ማሌ 3 ኦጎስት ለሐደስ ክፋል ናይላ ዲብ ኢራን ገብእ ለሀለ ሐርብ ዐቅልያት ክምሰልቱ ዲብ ሸሬሕ ናክሩ ህላ። ሐቆለ ዲበ ሐልፈት ሳምን ዲብ ግንራሪብ ዖማን ዲብ ምልክየት እስራኤል ላተ መርከብ ሽሕነት ለገብአ ክልኦት አንፋረ መርከብ ለአትቀተለው እቱ ህጁም፣ ሓለት አምን ከሊጅ ዐረብ ዲበ ተአፈርህ ደረጀት ባጽሕ ክምሰል ሀላ ልትአመር። ድወል መውዳቅ ጸሓይ ወእስራኤል ለህጁም እብ ኢራን ክምሰል ገብአ ምን መሻክያ ኢራን ላተ ናክረቱ ህሌት። ድወል ተጀሞዕ ግብለት ምፍጋር ጸሓይ ኤስያ በህለት ኤስያን ዕላቀተን ዲብ ኩሉ መጃላት እግል ለአደቅባ ክምሰል ከድማ ተአመረያ። ውዘራእ ካርጅየት ለድወል ምን ዮም 2 እስክ ዮም 6 ኦጎስት ምን ቃብል ዲበ ወድዉ ለህለው ህድግ፣ ድወሎም ዲብ ጠወሮት እቅትሳድ፣ አድመኖት አምን መንጠቀቶም ወጋብሆት ገሽለት ኮቪድ 19 ክምሰል ልትዓወና ሐበረው። እምበል እሊመ፣ ለድወል ዲብ ለትፈናተ መጃላት ምስል ብዕዳት ሰብ ሽርከተን ላተን ድወል ክምሰል ልትዓወና ተአመረያ። እሊ ክእነ ዲብ እንቱ፣ ግብለት ኮርያ ምስል አንፋር ድወል ኤሽያን ለአጸንሐት እግለ ዕላቀት መዓወነት ዲብ ጋብሆት ኮቪድ 19 ክምሰል ተደቅበ ሐበረት። ቻይና ወጃፓንመ ምስለ ድወል ለበንተ ዕላቀት እግል ለአደቅበ ክምሰልቱ አከደያ። ተጀሞዕ ኤሽያን፣ ብሩነይ፣ ካምቦድያ፣ ኢንዶኔዥያ፣ ላኦስ፣ ማሌዥያ፣ ሚያንማር፣ ፊሊፒንስ፣ ሲንጋፖር፣ ታይዋን ወቬትናም ለከምክም ተጀሞዕ ቱ። ሓይሳም ወሓይሳት መተቅብለት አክባር እግል አትምም አርእሱ እደግም እግልኩም። ዮም እበ ገአ ፍሑሳት ላቦራቶሪ አርበዕ መዋጥኒን ኮሮና ቫይረስ ረከበ ዲቦም። መአሰሰት መዋሰላት ሐራት እግል ውላድ ሹሀዳ ተእሂል ምህናት ተህይብ ህሌት። እት ምዴርየት ዐረዛ እብ ሸዐብ ወሽቅል ደረሰ ከረም ሕሙድ ወራታት ገማል ገብእ። ምን አክባር ካርጅ፣ ስሉሕ ሐሽም ጣሊባን ህጁማቱ አስክ ድዋራት ካቡል ለአተላሌ። እት ግንራሪብ በሐር እማራት ዕዝግት ለዐለት መርከብ ተዐተቀት። ድወል ተጀሞዕ ኤሽያን ዕላቀተን ዲብ ኩሉ መጃላት እግል ለአደቅበ ክምሰልቱ ትትፋሀመ። ከሓይሳም ወሓይሳት መተቅብለትና ለእግል ዮም ምሴት ዱሉይ ለዐለ አክባር እትለ ነአተምም። ምሴት ኬር ወበርከት ምስል ለተሌ በራምጃትና።